ସଖା। ଓ! ଆରେ ଭକ୍ତିରେ କେନ୍ ମାନେ ଡାକିଥିଲେ ଭଗବାନକେ, ଆର୍ କେନ୍ ମାନେ ପାଇଥିଲେ ଜାନିଛୁ? କେନ୍ ମାନେ ପାଇଥିଲେ? ଆହୋ ସଖା। ଓ! ଆଗୋ ଆତଙ୍ଗେ ଗଜ ଡାକିଲା, ଦେଖ ଭକ୍ତି ଭରେ ଥାଇ। ହେଇଥିବ। ଆଉରି? ଓ! ଲକ୍ଷେ ଯୋଜନର ଦିନେ ଗଜ ଡାକିଥିଲା ଭଗବାନକେ। ହଁ। ତ ଭଗବାନ ସେ ଗଜ ଡାକକେ ଶୁନିଥିଲେ। ଆଚ୍ଛା। କେବଳ ଭଗବାନ ଆସିକି ତାମାନେ ଗଜକେ ନିଜେ ଉଦ୍ଧାର କରିଥିଲେ ବାବୁରେ, କୁମ୍ଭୀରକେ ତାମାନେ ନାଶ କରିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ବାବୁରେ। ଓ! ଆଗୋ ଆତଙ୍ଗେ ଗଜ ଡାକିଲା ଗୋ ଭକ୍ତି ଭରେ ଥାଇ। ଆରେ ମୁର୍ଗୁଣୀ ଡାକିଲା ବାବୁ। ହଁ। ହେ ଦେଖ କାକରତା ହୋଇ। ସଖା ହୋ, ଦିନେ ଗଜ କେବଳ ଭକ୍ତିରେ ଡାକିଥିଲା। ଲକ୍ଷେ ଯୋଜନରୁ ଭଗବାନ ତାର ଡାକ ଶୁନିଥିଲେ। ଓହୋ। ଆର୍ ଆସିକିରି ଗଜକେ ତାମାନେ ଉଦ୍ଧାର କରିଥିଲେ ବାବୁ। ଆଚ୍ଛା, ଆଚ୍ଛା। ଦିନେ ମୁର୍ଗୁଣୀ ଡାକିଥିଲା, ହଁ, ହଁ। ସେ ବି କେବଳ ଭକ୍ତିରେ ଡାକିଥିଲା ପିଲା। ଆଚ୍ଛା। ତ ମୁର୍ଗୁଣୀ ଡାକ ବି ଭଗବାନ ଶୁନିଥିଲେ। ଆଚ୍ଛା। ଆର୍ କେନ୍ ମାନେ ଡାକିଥିଲେ ଜାନିଛୁ? କିଏ? ଆଗୋ କୃଷ୍ଣ ପାଦେ ଲୟ କରି, ହେ ଦେଖ ଭକ୍ତିରେ ପ୍ରୀତିରେ। ଆରେ ଦ୍ରୁପଦୀ ଡାକିଲା ବାବୁ କୁରୁଷ ଭାତଲେ। ସଖା, ଓଏ! କଥା ଅଛି। ହଁ, ହଁ। ପ୍ରୀତିରେ ଭକ୍ତି ନାହିଁ ଯାର, ସେ କେହଁ ପାଇବ ପୟର। ବାସ୍, ବାସ୍। ଭଗବାନକେ ପାଇବାର ଲାଗି ହେଲେ, ହଁ। ଏନ୍ତା ଦୁବ୍ ନଡ଼ିଆ କଦଳୀ ସାନ୍ତରା ଦରକାର ନାଇଁ କରେ ପିଲା। ଆଚ୍ଛା, ଆଚ୍ଛା, ଆଚ୍ଛା। କେବଳ ଟିକେ ଭକ୍ତି ଥିବାର କଥା। କଥା। ବାବୁ, କୃଷ୍ଣ ପାଦେ ଲଜ କରି ଗୋ ଭକ୍ତିରେ ପ୍ରୀତିରେ। ଆର୍ ଦ୍ରୁପଦୀ ଡାକିଲେ ପିଲା, ଦେଖ କୃଷ୍ଣ ପାଦ କୁରୁଷ। ହେ ବାବୁରେ। ଓ! ଯେତେବେଳେ ଦ୍ରୌପଦୀ ଡାକିଥିଲେ, ହଁ, ହଁ। କୃଷ୍ଣକୁ ଧ୍ୟାନ କରିଥିଲେ, ଯେତେବେଳେ ଦୁଶାସନ ବସ୍ତ୍ର ହରଣ କରୁଥିଲା ପିଲା। ଆଚ୍ଛା, ଆଚ୍ଛା। ସେହି ସମୟରେ କେବଳ ଡାକୁଥିଲେ, "ହେ ପ୍ରଭୁ, ମତେ ରକ୍ଷା କର, ରକ୍ଷା କର, ରକ୍ଷା କର।" ବାସ୍, ବାସ୍। ଭଗବାନ ଫିର ବି ନାଇଁ ଶୁଣୁଥେ ବାବୁରେ। ହୟ, ହୟ। ଯେତେବେଳେ ସାଷ୍ଟାଙ୍ଗ ଦୁଇ ହାତ ଉପରକେ ଟେକି ଦେଲେ, "ହେ ପ୍ରଭୁ, ହୟ। ତୁମେ ସବକର ଅନ୍ତର କଥା ଜାନି ପାରସ, ପ୍ରଭୁ ମତେ ରକ୍ଷା କର।" ରାଇଟ। ତ ଭଗବାନ କାଣା କରିଥିଲେ? କାଣା କଲେ? ଗୋଟିଏ ବସ୍ତ୍ର ପ୍ରଦାନ କରିଥିଲେ ବାବୁ। ହୟ, ହୟ। ହେ ଭକତର ପାଇଁ ଶ୍ରୀକ୍ଷେତ୍ରେ ମୁଇଁ ଗୋ, ଶ୍ରୀକ୍ଷେତ୍ରେ ମୁଇଁ। ହେ ଭକତର ପାଇଁ ଶ୍ରୀକ୍ଷେତ୍ରେ ମୁଇଁ ଗୋ, ଶ୍ରୀକ୍ଷେତ୍ରେ ମୁଇଁ। ଦେଖ ବାନ୍ଧି ଅଛେ ଯେ ପତାକା, ଦେଖ ବାନ୍ଧି ଅଛେ ଯେ ପତାକା। ମୁଇଁ ତ ଭକତର ସଖା, ମୁଇଁ ଭକତର ସଖା ହୋ। ସଖା, ଓ! ଆଜି ପିଲାଦିନୁ ବୁଢ଼ା ହେଇଯାସନ, ମହାପ୍ରଭୁକୁ ଦିନେ ଭେଟିଛ କେନେ? ହଁ, ନାଇଁ। ନାଇଁ ଭେଟ? ଓହୋ। ଭେଟବାର ଚେଷ୍ଟା କରିଛ? ଫେର୍ ବି କିଛି ନାଇଁ ହେଲେ ବି 21-22 ବର୍ଷ ହେଇଗଲା ରେ ବାବୁ। ହଁ। କେଭେ ବି ନାଇଁ ଭେଟି ପାରଲି। ଟୋଟାଲି ନାଇଁ। କାଷ୍ଟା ଡଣେ ବି ଗଲି। ହଁ। ତେଜ୍ ଡଣେ ବି ଗଲି। ହଁ। ଭାତ ଖୁଆନି ଡଣେ ବି ଗଲି। ହଁ। ଇ ଘର ପ୍ରତିଷ୍ଠା ଡଣେ ବି ଗଲି। ହଁ। କେଭେ ବି ମହାପ୍ରଭୁ ଫେର୍ ବି ମହାପ୍ରଭୁକେ ନାଇଁ ଭେଟବାର। କାଏଁ ନାଇଁ ଭେଟବାର ଜାନିଛ? କାଁ ହେଲା? ତମର ଦିହେଁ ଭକ୍ତି କେନ ଅଛେ ଯେ ଭେଟବ? ହେନ୍ତା ତ ପିଇ ଖାଇ କରି ଲୋକ୍ ଦେଖୁଛନ୍। ଆଉ ସଖା, ଆରେ ଭକ୍ତ ଭଗବାନ ଏହି ଦୁଇ ଜଣ, ଏହି ଦୁଇ ଜଣ, ଏହି ଦୁଇ ଜଣ। ବାବୁରେ, ଓ! ଭୀମ ଭୋଇ ଲେଖା ଅନୁଯାୟୀ ଛପନା କୋଟି ଜୀବ ଜନ୍ମ ଜନ୍ମ ଗ୍ରହଣ କରିଛନ୍। ଆଚ୍ଛା, ଆଚ୍ଛା। ହେଲେ ଭାଗବତ ଅନୁଯାୟୀ, ହଁ, 84 ଲକ୍ଷ ଜୀବ ଜନ୍ମ ଗ୍ରହଣ କରିଛନ୍ ରେ ବାବୁ। ହେଲେ ସତକୁରର ମଧ୍ୟରୁ, ହଁ, ଏଇ ମନୁଷ୍ୟ ଜୀବନ କେବଳ ଦୁର୍ଲଭ ଜୀବନ। ହଁ, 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 ହଁ। ମନୁଷ୍ୟ ଜୀବନଟା ପାଇବାଟା ସହଜ କଥା ନାଇଁ। ନାଇଁ ସେ, ନାଇଁ ସେ, ନାଇଁ। ବାବୁରେ, ତ ଏଇ ମନୁଷ୍ୟ ଭଗବାନକେ ଥରେ ଭେଟୁଥିବାର କଥା। ସେ କେତେବେଲେ ଭେଟବା ଜାନିଛ? କେତେବେଲେ? କେତେବେଲିଆ କହି ଦେଖ ତ। ଦ୍ୱିପହରିଆ। ଦ୍ୱିପହରିଆ ଭେଟବ। ଆ, କେତେବେଲିଆ ସେ? ନି ବୁଝି ପାରଛ? ହଁ। ସଖା ହୋ। ଆରେ ଭକ୍ତ ଭଗବାନ ଏହି ଦୁହି ଜନ ଗୋ, ଏହି ଦୁହି ଜନ। ଦେଖ ଶ୍ମଶାନରେ ହେବେ ଦେଖା, ଦେଖ ଶ୍ମଶାନରେ ହେବେ ଦେଖା। ମୁଇଁ ତ ଭକତର ସଖା, ମୁଇଁ ଭକତର ସଖା ହୋ। ସଖା, ଆରେ କିଛି ଯଦି ଭକ୍ତି ଥିବା, ହଏ, ଭଗବାନ ପ୍ରତି ବିଶ୍ୱାସ ଥିବା, ବେଶ, ଫୁଲ ଧୂପକେ ଦେଇଥିବ, ହଁ, ଯେତେବେଲେ ପିଣ୍ଡରୁ ପ୍ରାଣ ଚାଲିଯିବା, ଆଚ୍ଛା, ଆଚ୍ଛା। ସେଇ ଶ୍ମଶାନ ଘାଟରେ, ହଁ, କେବଳ ଦୁଇଟା ରଥ ଲାଗିଥିସି ରେ ବାବୁ। ଗୁଟେ ଲାଗିଥିବା ବିଷ୍ଣୁ ରଥ, ହଁ, ଆର୍ ଗୁଟେ ଲାଗିଥିବା ଯମ ରଥ। ଯମ ରଥ। ଯଦି କିଛି ଭକ୍ତି ଥିବା, ହଁ, ହଁ। ତ ସେହି ବିଷ୍ଣୁ ରଥରେ ଆମକୁ ତାହେଲେ ବୈକୁଣ୍ଠପୁରକେ ଯିବାର ଲାଗି ପଡବା। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ଯାର ଦିହେ ହିଂସା ଅହଙ୍କାର, ଛନ୍ଦ କପଟ ଚୁନ୍ନି କାମ ପୁରି ଥିବା, ହଏ, ସଖା, ତାହାକେ ଯମ ରଥରେ ଯିବାର ଲାଗି ପଡବା। Right, right, right. ଆରେ କହେ ଭୀମ ଭୋଇ ରାଜୁ କହେ ଭାଇ, ରାଜୁ କହେ ଭାଇ। ଏ ତ ଶେଷ ସମୟର କଥା, ଏ ତ ଶେଷ ସମୟର କଥା। ମୁଇଁ ତ ଭକତର ସଖା, ମୁଇଁ ଭକତର ସଖା ହୋ। ବାକି ଆଉ ସଖା, ଆଉ ମୁଇଁ ଯଶୋଦାର ପିଲା, ମୁଇଁ ହେ ଦେବକୀର ପିଲା ରେ, ଗୋପପୁରେ ମୋର ଘର। ଦେଖ ଗୋପପୁରେ ମୋର ଘର। ହେ ମୁଇଁ ମଥୁରାରୁ ଆସି ଗୋପେ ବଢୁଛେଁ ଗା, କୃଷ୍ଣଚନ୍ଦ୍ର ନାମ ମୋର। ହେ ମୁଇଁ ମଥୁରାରୁ ଆସି ଗୋପେ ବଢୁଛେଁ ରେ, କୃଷ୍ଣଚନ୍ଦ୍ର ନାମ ମୋର। ହେ ମୁଇଁ ଯଶୋଦାର ପିଲା, ମୁଇଁ ଦେବକୀର ପିଲା ରେ, ଗୋପପୁରେ ମୋର ଘର। ଗୋପପୁରେ ମୋର ଘର। ହେ ମୁଇଁ ମଥୁରାରୁ ଆସି ଗୋପେ ବଢୁଛେଁ ଗା, କୃଷ୍ଣଚନ୍ଦ୍ର ନାମ ମୋର। ହେ ମୁଇଁ ମଥୁରାରୁ ଆସି ଗୋପେ ବଢୁଛେଁ ରେ, କୃଷ୍ଣଚନ୍ଦ୍ର ନାମ ମୋର। ସଖା, ମୋର୍ ମା ବି ଦୁଇଟା, ଆର୍ ମୋର୍ ବାପା ବି ଦୁଇଟା। ମା ବି ଦୁଇଟା? ହଁ। ଆର୍ ବାପା ବି ଦୁଇଟା? ହଁ। ବା, ଏଇଟା କେନ୍ତା? ଦେବକୀ ଏବଂ ବସୁଦେବ, ହଁ, କେବଳ ମତେ ଜନ୍ମ ଦେଇଥିଲେ ମଥୁରା। ଆଚ୍ଛା, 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 ଆଚ୍ଛା। ହଁ। ନନ୍ଦ ଏବଂ ଯଶୋଦା, ହଁ, ମତେ ପାଳନ କରିଛନ୍ ଗୋପପୁରେ। ଆଚ୍ଛା। ମଥୁରାରେ ଜନ୍ମ ହେଇକରି, ହଁ, ଆସିକରି ଗୋପପୁରେ ବଢୁଛେଁ। ଆର୍ ମୋର କାହାକେ ଡର ଭୟ ବଲବାରଟା ଗୋପେର ଥି ନାଇଁ ନ। ନନ୍ଦ ଆର୍ ଯଶୋଦା। ହଁ। ଇଟା ଦୁଇଟା ମା। ହଁ। ଦେବକୀ ଏବଂ ବସୁଦେବ। ବସୁଦେବ। ଇଟା ଦୁଇଟା ମା ବାପା। ଇଟା ଫେର ଦୁଇଟା ମା ବାପା। ହଁ। ଇ ଗୁଟେ ଉଧଲିଆ ଉଧଲି ପଲେଇ ଆଇଲେ। ଏ ଉଡ଼େଇ ଆନଲା କେ ଗୁଟେ ଉଧଲି? ଆରେ ଉଡ଼େଇ ନେଇ ଆନି ବେଲା। ହଁ। ଦେବକୀ ଏବଂ ବସୁଦେବ ମତେ କଂସର ବନ୍ଦୀଶାଳାରେ ସେହି ମଥୁରା ନଗରେ ହଁ, ହଁ। ଜନ୍ମ ଦେଇଥିଲେ। ଆଚ୍ଛା, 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 ହଁ, ହଁ। ହେଲା? ହଁ, ହଁ, ହଁ। ତ ଯେତେବେଲେ ମୁଇଁ ଜନମ ହେଲି, ରାତି ରାତି ମୋର ବାପା ନେଲେ। କେନିକେ? ଗୋପପୁରକେ। ମୁଇଁ ମେଡିକାଲ ନେଇକି ନେଲି। ମହାକୁର ନନ୍ଦ ଘରେ ମତେ ଛାଡ଼ି ଯାଇଥିଲେ। ହଁ, ହଁ, ହଁ। ତ ସେହି ନନ୍ଦ ଏବଂ ଯଶୋଦା, ଆଚ୍ଛା, ମତେ ପାଲନ ପୋଷଣ କରି ଏଡ଼କି ବଡ଼ଟେ କରିଛନ୍ ଦେଖ ତ। ଗୁଟେ ଜନମ କରିଥିଲେ ଆର୍ ଗୁଟେ ପାଲନ କରିଥିଲେ। ଆର୍ ଗୁଟେ କଥା ସଖା, କମ୍ ଶିଖା ରହୁଛି। ଗଲା ବେଲେ ଯାହାକେ ଦେଖିଛେ ସେ ତ ମରୁଦିଆ ବେଲ। ଆଚ୍ଛା। ଆହା, ସେ ତ ମରୁଦିଆ ବେଲ। ଏ ବୃଷଭାନୁର ଝିଅ ପକା ଜାନିଛେ ମୁଇଁ ଗୋପେ ପଡୁଛେ ଚହଲ। ଏ ବୃଷଭାନୁର ଝିଅ ପକା ଜାନିଛେ ମୁଇଁ ରେ ଗୋପେ ପଡୁଛେ ଚହଲ। ଆହୋ ସଖା ହୋ। ଆର୍ କେନ୍ତା ଅଛେ ଜାନିଛ? କହ ତ, କହ, କହ, କହ। ହେ ରାଜୁ ବୋଲୁଛେ ତାକେ କିଏ ଗଢ଼ିଛେ ରେ, ସତେ କେ ଗୁଟା ଚଉଲ। ହଁ, ହଁ। ଆହା, ସତେ କେ ଗୁଟା ଚଉଲ। ହୋ। ଆହା, ଝିଲି ଚାଉଲ ଲେଖେନ୍ ଝଲି ଯାଉଛେ ରେ, ଯା ଲାଗି ମୁଇଁ ପାଗଲ। ଆଚ୍ଛା। ହେ ଝିଲି ଚାଉଲ ଲେଖେନ୍ ଝଲି ଯାଉଛେ ଗା, ଯା ଲାଗି ମୁଇଁ ପାଗଲ। ହେ ଯଶୋଦାର ପିଲା ମୁଇଁ ଦେବକୀର ପିଲା ରେ, ଗୋପପୁରେ ମୋର ଘର। ଆହା, ଗୋପପୁରେ ମୋର ଘର। ଏ ଝୁମରା। ମଥୁରାରୁ ଆସି ଗୋପେ ବଢୁଛେ ରେ, କୃଷ୍ଣଚନ୍ଦ୍ର ନାମ ମୋର। ହେ ମୁଇଁ ମଥୁରାରୁ ଆସି ଗୋପେ ବଢୁଛେ ଗା, କୃଷ୍ଣଚନ୍ଦ୍ର ନାମ ମୋର। ସଖା ହୋ। ଆକ୍ଚୁଆଲ ତାମାନେ ମୋର ନାଁଟା ହଉଛେ, ହଁ, ଯେନ୍ଟା କି ମୋର ଏକସିଆ ଦିନେ ତାମାନେ ନାଁ ଦିଆ ହେଇଥିଲା ମତେ। କାଏଁ ନା? ନିଜେ ଗାର୍ଗବ ମୁନି ଆସିକିରି ମୋର ନାଁ ଦେଇଥିଲେ। କାଏଁ ନାଁ ଦେଇଥିଲେ? ମୋର ନାଁ ହଉଛେ କୃଷ୍ଣ। ଶ୍ରୀ କୃଷ୍ଣ। ଓ, ଶ୍ରୀ କୃଷ୍ଣ। ବା, ଏଡ଼େ ବଡ଼ ମହାପୁରୁଷ ଗୁଟେ, ଆର୍ ଲୋକଟା ମାନେ ଯେ ଚାରଟା ପାଞ୍ଚଟା ଅକ୍ଷର ହଉଛେ, ତୋରଟା ତିନଟା ନ ଅକ୍ଷର। ତୁଇ ଗୁଟେ ଏଡ଼େ ବଡ଼ ମହାପୁରୁଷଟେ, ଶ୍ରୀ କୃଷ୍ଣ। ଆଚ୍ଛା, ତିନଟା ଅକ୍ଷରକେ ବୁଝେଇ କରି ଟିକେ କହ। ହଁ, ତାପରେ ଯାକ ମୁଇଁ ବିଶ୍ୱାସ କରମି। ଏନ୍ତା କି ଟିକେ ଲମ୍ବା ବୋଲଛୁ ତାମାନେ। ନାଇଁ, ନାଇଁ, ନାଇଁ। ସଖା ହୋ। ଇଟାକେ ବୁଝାଲେ ଯାଇ ହେବା। ହଁ, ଇଟା ବୁଝା। କୃଷ୍ଣଚନ୍ଦ୍ର ବୋଇଲେ ନି ହେଇପାରଲା। ତିନଟା ଅକ୍ଷରକେ ପଦ ଆକାରେ ଟିକେ ବୁଝେଇ କରି କହ। ହଁ। ହଁ। ଆଉ ସଖା। ହଁ। ଶ୍ରୀ ଅକ୍ଷରେ ସମୁଦ୍ର କୂଳରେ ବିଜେ ହରି। କେନ୍ତା ଅଛନ୍? ଭଲ୍। ହଁ। ଆରେ ଶ୍ରୀ ଅକ୍ଷରେ ସମୁଦ୍ର କୂଳରେ ବିଜେ ହରି। ହେ ଲକ୍ଷ୍ମୀ ସଙ୍ଗ ତୋରେ ସଦା ରହିଛନ୍ତି ଘେରି ଯେ। ହେ ଲକ୍ଷ୍ମୀ ସଙ୍ଗ ତୋରେ ସଦା ରହିଛନ୍ତି ଘେରି ଯେ। ଶ୍ରୀକ୍ଷେତ୍ରରେ ହୋ ସଖା, ଶ୍ରୀକ୍ଷେତ୍ରରେ। ହେ ବସିଛନ୍ତି ରତ୍ନ ବେଦୀ ପରେ, ହେ ବସିଛନ୍ତି ରତ୍ନ ବେଦୀ ପରେ ଯେ, ଶ୍ରୀକ୍ଷେତ୍ରରେ ହୋ ସଖା, ଶ୍ରୀକ୍ଷେତ୍ରରେ। ପରେ କେବଳ ଲକ୍ଷ୍ମୀ ସଙ୍ଗତରେ ଭଗବାନ ଆଚ୍ଛା, ଆଚ୍ଛା। ନିଜେ ଯୁଡ଼ି ହେଇକିରି ଅଛନ୍ ସଖୀ। Right, right, right. ତାହେଲେ ଶ୍ରୀ ଗଲା। କୃ ଆସିଲା। ହେ କୃ ଅକ୍ଷରେ କଦମ୍ବ ମୂଳରେ ବିଜେ ହରି। ହେ କୃ ଅକ୍ଷରେ କଦମ୍ବ ମୂଳରେ ବିଜେ ହରି। ହେ ରାସ କରୁଛନ୍ତି ସଙ୍ଗେ ରାଧିକାକୁ ଧରି ଯେ। ହଁ। ହେ ରାସ କରୁଛନ୍ତି ସଙ୍ଗେ ରାଧିକାକୁ ଧରି ଯେ। ହେ କଦମ୍ବରେ, ହେ ପ୍ରଭୁ କଦମ୍ବରେ। ଏ ଝୁମରା। ହଁ। ହେ ବଂଶୀ ବାହୁଛନ୍ତି ଧୀରେ ଧୀରେ। ହେ ବଂଶୀ ବାହୁଛନ୍ତି ଧୀରେ ଧୀରେ ଯେ। କଦମ୍ବରେ, ହେ ପ୍ରଭୁ କଦମ୍ବରେ। ସଖା ହୋ। ଓଏ! ତାହେଲେ ଶ୍ରୀ ଗଲା, କୃ ଗଲା। ସ୍ନ ଆସିଲା। ସ୍ନ। ହଁ, ହଁ। ସ୍ନ ଅକ୍ଷରେ କେନ୍ତା ହେବା ଜାନିଛ? କହିଦେ। ବାବୁରେ। ଓଏ! ସ୍ନ ଅକ୍ଷରେ ସ୍ୱର୍ଣ୍ଣମୟ ସେ ଦ୍ୱାରକା ଜାଣ ଗୋ, ସେ ଦ୍ୱାରିକା ଜାଣ। ହେ ସ୍ନ ଅକ୍ଷରେ ସ୍ୱର୍ଣ୍ଣମୟ ସେ ଦ୍ୱାରକା ଜାଣ ଗୋ, ସେ ଦ୍ୱାରିକା ଜାଣ। ଓହୋ! ଆରେ ମୋତି ମାଣିକ୍ୟରେ ଖଞ୍ଜା ହୋଇଛି ନିର୍ମାଣ ଯେ, ସେ ଦ୍ୱାରକା ହୋ ସଖା, ସେ ଦ୍ୱାରିକା। ସେ ଦ୍ୱାରକା ହୋ ସଖା, ସେ ଦ୍ୱାରିକା। ସଖା ହୋ। ଓଏ! ଆରେ ଯାର ଖାଇବ ତାର ଗାଇବ। ହଁ। ଆର୍ ଯାର ନାଇଁ ଖାଇବ, ତାର ନାଇଁ ଗାଇବ, ତାର ଚୁଲି। ପାଖକେ ବି ନାଇଁ ଯିବ। ହଏ, ହଏ। ସଖା ହୋ। ଆରେ ଗୁରୁର ମୁଡ଼େ ପାଠ, କଉଡ଼ି ମୁଡ଼େ। କଉଡ଼ି ମୁଡ଼େ ହାଟ। ହଁ, ହଁ। ବାସ୍, ବାସ୍। ଆଗୋ ଶ୍ରୀକୃଷ୍ଣ ତିନି ଅକ୍ଷର ସମ୍ପୂର୍ଣ୍ଣ ହୋଇଲା ଗୋ, ସମ୍ପୂର୍ଣ୍ଣ ହୋଇଲା। ହେ ଗୀତେ କହେ ବାବଲୁ ବାବା ସତେ ବାଭନ ପିଲା ଯେ, ପାଟଣାର ହୋ ସଖା, ପାଟଣାର। ହେ ଚନ୍ଦନ ଭାଟିରେ ତାଙ୍କର ଘର, ହେ ଚନ୍ଦନ ଭାଟିରେ ତାଙ୍କର ଘର ଯେ, ପାଟଣାର ହୋ ସଖା, ପାଟଣାର। ସଖା ହୋ। କେବଳ କୃଷ୍ଣ କଳାରେ ଜଣେ ମୁଗ୍ଧ ହୋଇ ଜଣେ ଭାଇ ଆଇଥିଲେ। ହଁ, ହଁ। କିଛି ଦେଇକିରି ଯାଇଛନ୍। ଆଚ୍ଛା। ସେମାନଙ୍କୁ କାଣା ଦେବାର୍କେ ପଡବା? ହେମାନଙ୍କୁ ଇନା ଆର୍ କାଣା ପାମା ଯେ କାଣା ଦେମା? ହଏ, ହଏ। ହେମାନଙ୍କୁ ବିଡ଼ି ଗୁଟେ ଦେମା। ବିଡ଼ି ଦେମା? ବିଡ଼ି, ବିଡ଼ି। ବିଡ଼ି ଦେଲେ ଚଲବା? ହଁ, ଚଲବା। ସକାଳ ପାଦ ଟାଇମ ପାସ କରବେ। ହେଟା ଆର୍ ଝୁମରା ନାଇଁ ଲାଗେ ନା। ହେଲେ ଗୁଟେ କଥା ସଖା। ହଁ। ସେହି ବିଡ଼ିଟା ବି ତାମାନେ ପ୍ରଭୁଙ୍କର ଭଣ୍ଡାରରୁ ଆଉଥିବାର କଥା। ହଏ, ହଏ। ହେନ୍ତା ଦୁକାନୁ ଘିନି ଆନଲେ ନାଇଁ ହେବା। ଦୁକାନର ବିଡ଼ି ଦେବ କାଁ? ହଁ। ମହାପୁରୁର ବିଡ଼ି ଦେବ। ମହାପୁରୁର ବିଡ଼ି ଦେମା। ହଁ। ସଖା ହୋ। ପଞ୍ଚାନନ ସୁତ ବାହନ ହୋଇରି ଯମପୁରକୁ ଅଇଲା। ବାସ୍। ପଞ୍ଚାନନ ସୁତ ବାହନ ହୋଇରି ଯମପୁରକୁ ଅଇଲା। ଅଇଲା। ମଧ୍ୟମ ଅକ୍ଷର ଲୁପ୍ତ କରିଦେଲେ। ଆଜ୍ଞାର ମନଟା ତହିଁରେ ରହିଲା। ହଁ, ହଁ, ହଁ। ପଞ୍ଚାନନ ସୁତ ହେଲେ କିଏ? ଯେ କି ଗଣେଶ। ଗଣେଶର। ଗଣେଶଙ୍କର ବାହନ ହେଲେ ମୂଷିକ। ମୂଷିକ। ହଁ। ମୂଷିକର ଐରି ହେଲେ ବିରାଡ଼ି। ବିରାଡ଼ି। ହଁ। ଯଦି ମଝିର ଅକ୍ଷରକେ ମେଟେଇ ଦେମା? ବିଡ଼ି। ବିଡ଼ି। ହଁ। ଏକ କଠା ବିଡ଼ି ଯାନ ମ୍ୟାନେଜର ତରଫରୁ ତାମାନେ ପାର୍ସଲ ହେତା ନି। ଝୁମୁରା। ସକାଳେ କୁହା ତ ଭାଇ ମାନେ ବସିଥିବେ ନା, ବସି। ହେଲେ ଗୁଟେ କଥା, ହଁ। ସେ ମୋର ବନ୍ଧୁ ଯାଇ ଯିବେ, ତାଙ୍କର ସପରିବାର ସଂସାର ସୁଖରେ ଖୁବ ଆନନ୍ଦ। ହରି ବୋଲା। ସେଇ ଦେବ ଦେବ ମହାଦେବ ଧବଳେଶ୍ୱର ବାବା ଯାଇ ଗଲେ ତାଙ୍କର ଧଳା ଛତର ତଲେ ଉହାର ଖୁବ ଆନନ୍ଦ। ହରି ହରି ବୋଲା। ସଦା ସର୍ବଦା ହରି ଭକ୍ତି ଲାଗିଥିବ ଆନନ୍ଦ। ହରି ହରି ବୋଲା। ହରି ହେ ଜୟ ନଳିନୀ କ୍ଷଣ ମୁରାରୀ, ହେ ଜୟ ଜୟ ବେଣୁ ବାଦନକାରୀ। ହେ ଜୟ ଶ୍ରୀ କୃଷ୍ଣ ଜୟ ଦାମୋଦର, ଆ ଜୟ ଘନ ଶ୍ୟାମ ରାଧିକା ବର, ତୁମ୍ଭ ପାଦେ ରହୁ ଚିତ୍ତ। ଆରେ ଆଜ୍ଞା ହେଉ ନିଚିନ୍ତରେ ରହୁ, ହେ ଦୀନବନ୍ଧୁ। ହରି ହେ କହିବି ତବ ଚରିତ୍ର। ସଖା ହୋ, ଏକ ଦିବସରେ ନନ୍ଦ ନନ୍ଦନ, ହା ନିଜ ପୁର ପଲଙ୍କରେ ଶୟନ। ଏ ଗୋପ ନାରୀ ସଙ୍ଗେ ରମ୍ବିବା ପାଇଁ, ଆ ରଙ୍ଗେ ରଙ୍ଗା ଅବତାର ହେଲାଣି, ଆଜ ଯାହେ ଗୋପବାଲି। ଆରେ ଅବସର ହେଲେ ରାଧିକାର ତୁଲେ, ହେ ଭାବୁଛି ମୁଇଁ ବାବୁରେ କରିବଇ ରାସ କେଳି। ସଖା ହୋ, ହେ ପୁଣି ମନେ ବିଚାରନ୍ତି ଶ୍ରୀପତି, ଇ ଗୋପୀମାନେ ମତେ ଚିହ୍ନି ନାହାନ୍ତି, ଆର୍ ଚିହ୍ନି ନାହାନ୍ତି। ହେ ମତେ କହିବାକୁ ମାଡ଼ଇଲାୟ, ହେ ମତେ କହିବାକୁ ମାଡ଼ଇଲାୟ, ଏମନ୍ତ ବିଚାରି ଦେବଧିରାୟ, ଦୂତୀ କୁମରେ ସୁମରେ। ଆସ ଆସ ସହିତ ପ୍ରସାଦେ ମୁହିଁ, ହେ ଦୂତୀକେ ଗୋ ସଖୀରେ ଗୋପୀମାନେ ହେଲେ ନାହିଁ ଗୋ, ଇ ଗୋପୀମାନେ ହେଲେ ନାହିଁ। ସଖା ହୋ, ତୁମେ ଏନ୍ତା ମତେ ନାଇଁ ପଚାରଲ। ହଁ, ହଁ। ତ ମୁଇଁ ବି ତମକେ ହେନ୍ତା କଥାଟେ ପଚରାତି କେଁ ଅଛି? ମତେ ଫେର ପଚରାବେ ତା? ହଁ।